वाद्य बिना संगीत की मधुरपन नहीं थाए। वाद्य ही संगीत के सुंदर और श्रुति मधुर करिथिसी। संगीत के सजाबार लगी केतनीटे वाद्य यंत्र अच्छे। से भितरु बैंसी होचे गुटे। बैंसीर स्वर मन जीवन के चहले देसी। द्वापर जुगे प्रभु श्री कृष्ण ई बैंसी बजे करी राधा संगे 16 सहस्र गोपी मानकर मन जीवन के रसई दौले। तो आसुन दर्शक बंधु आज आमर उजालार ई नुआ एपिसोड थी हेन्ता जने बैंसी कलाकार को भेटमा जे कि ताकर मधुर बैंसी बाजना थी मन जीवन के मोहि नेसन। जुहार मुई अशोक आर आपण माने देखुचन उजाला। आज्ञा जुहार। आज्ञा जुहार। हमर उजालार ई आजर ई नुआ एपिसोड थी आपण को स्वागत करूछ। धन्यवाद। आज्ञा आपणकर ना गाँटी कहबे? ना प्रमोद विशाल राम गुरुजी होटा। आज्ञा आज्ञा आपण तो बैंसीर जड़े बड़ कलाकार आन तो आजर ई कार्यक्रम के मूल करवार आगु आम दर्शक मान को गोटे भजन धुनटे बैंसी रे बजेकरी सुनाबे। आज्ञा आज्ञा बहुत बढ़िया लगला आज्ञा। आमर दर्शक मान को भी बढ़िया लगी आपन को धन्यवाद दूँ। धन्यवाद। विशाल आज्ञा आपण ई बैंसी बाजना के केनता करी आसले आर केबू आसले? आज्ञा मुई गोटे छोट बैंसी डे किनिथिली आर से छोट बैंसी रे छोट बेले छुआ बेले खेलला एटा। आ से छुआ माने जन खेलसन से हां से बैंसीटा छुआ माने खेलसन आ सेति रे आज्ञा मुई सिखली। आ तार परे उषावती हरण टिके होतिला बजे देली आज्ञा। आपनकर गां रे होतला? हमर गां रे होतिला। तो सेंता बजे बजे करी आपनकर आके आग्रह भी बढ़ला? हां आज्ञा आके आग्रह भी बढ़ला। आज्ञा आ तापरे ई रामलीला रे भी टिके हमें परिवेशन करसु। आज्ञा तो विशाल आज्ञा आज्ञा बाजना तो बहुत टे अच्छे किंतु आपण ई बैंसी के काहे ले बाछले? आज्ञा ई बैंसी रे तार सुरटा भल लागसी आ बहुत दुखे थिसी आज्ञा। एटा के मुई धरला मात्र के बजाले से दुख के भूली जायसी इति लागि मुई एटा बजासी आज्ञा। निहाती भाबे आज्ञा बैंसीर धुन बहुत मीठा और बहुत कोमल है भी आज्ञा सेति लागि बजा जायसी। तो इहादे हमर दर्शक मान को गोटे संबलपुरी र धुनटे बजे के सुनाबे। हां आज्ञा सुनामा। आज्ञा बढ़िया लगला आज्ञा। आमर आपनकर ई बंशीर धुन थी हमर दर्शक मान को भी बढ़िया लगी।
ସେଥିଲାଗି ଧନ୍ୟବାଦ ଧନ୍ୟବାଦ। ଆଜ୍ଞା ଆପଣଙ୍କର ଇ କଳା କେ ବାହାରେ କେନ୍ କେନ୍ ଦେଖାବାର ଲାଗି ସୁଯୋଗ ପାଇଛନ୍ ହଁ ଆଜ୍ଞା ମୁଇଁ ଦେଖାବାର ଲାଗି ସୁଯୋଗ ପାଇଛେଁ। ବହୁତ ବଢ଼ିଆ ଆଜ୍ଞା ନାଟପାଟିରେ ରାମଲୀଳାରେ ବଜେଇଛେଁ ଆଜ୍ଞା ଆଜ୍ଞା ଆଉ ଅନେକ ଜାଗାରେ ଦଣ୍ଡ ନୃତ୍ୟ ଉପରେ ବି ବଜେଇଛେଁ ଆଜ୍ଞା ଆଜ୍ଞା ଆଉ ଭଟ୍ଟାରେ ପରିବେଷଣ କରି ବୁଲିକରି ବଜେଇଛେଁ। ଆଜ୍ଞା ଆଜ୍ଞା ଆଜ୍ଞା। ମାନେ ଆପଣଙ୍କର ଇ କଳା କେ ବାହାରେ ବି ଦେଖେଇ ପାରିଛନ୍ ହଁ ଆଜ୍ଞା ବାହାରେ ବି ଆଜ୍ଞା, ଦେଖେଇ ପାରିଛେଁ। ଆଜ୍ଞା ଆଜ୍ଞା ତ ଆପଣ ତ କହୁଛନ୍ ଆଜ୍ଞା ଆମ ରାମଲୀଳାରେ ବି ବଜାସିଁ ବୋଲିକିରି ବୋଲେ ଇହାଦେ ଆମର୍ ଦର୍ଶକମାନଙ୍କୁ ସେ ରାମଲୀଳାର ଗୀତଟେ ବଜେଇକିରି ଶୁଣାବେ ଠିକ୍ ଅଛି ଆଜ୍ଞା ମୁଇଁ ରାମଲୀଳାରୁ ବନବିହାର ଆଜ୍ଞା ଆମର ରାମ ଏବଂ ସୀତା ଭୂମିକାର ବନବିହାରଟେ ଆଜ୍ଞା ବଜେଇକରି ଆଜ୍ଞା ଦର୍ଶକମାନଙ୍କୁ ଶୁଣାମି। ଆଜ୍ଞା ଆଜ୍ଞା ବହୁତ ବଢ଼ିଆ ଆଜ୍ଞା ବହୁତ ବଢ଼ିଆ ଲାଗଲା ଆଜ୍ଞା ଇ କଳାକେ ନେଇକରି ଆଗ୍କେ ଆପଣଙ୍କର ଭାବନା କାଣା ଅଛି ଆଜ୍ଞା ଏଇ କଳାକେ ମୋର ବଞ୍ଚିତ ଭାବେ ରଖବାର ଅଛେ ଆଜ୍ଞା ଆଜ୍ଞା ଆଉ ମୁଇଁ ଯାହା ବି ଶିଖିଛେଁ ଆଜ୍ଞା ଆଜ୍ଞା କିଛି ଆଗକୁ ଲୋକମାନଙ୍କୁ ଶିଖାବାର୍କେ ମୋର ଆଜ୍ଞା ଯେନ୍ ମାନେ ଆଗ୍ରହୀ ଅଛନ୍ ଆଗ୍ରହୀ ଆପଣ ଅଛେ। ଯାହା ଶିଖିଛନ୍ ସେଟା ବି ଶିକ୍ଷା ଦେଇକରି ଇ କଳାକେ ମାନେ ବଞ୍ଚେଇକି ରଖବାର ଲାଗି ହଁ ଚେଷ୍ଟା ଆମର୍ ଉଜାଲା ଚ୍ୟାନେଲ୍କେ ଆସିକରି କେନ୍ତା ଲାଗଲା ଆମର୍ ଦର୍ଶକମାନଙ୍କୁ ସେ ବାବଦରେ ଟିକେ କହିବେ ମୋତେ ଏଇ ଉଜାଲା ଚ୍ୟାନେଲ୍କେ ଆସିକରି ବହୁତ ଭଲ ଲାଗିଲା ଆଜ୍ଞା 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 ଆରୁ ଆପଣଙ୍କର ମାନଙ୍କର ସହିତ ଉଜାଲା ଚ୍ୟାନେଲ୍ରେ ମୁଇଁ ସାମିଲ ହେଇପାରିଲି। ଆଜ୍ଞା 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 ଆମର ଚ୍ୟାନେଲ୍ରେ ତ ସେଟା ଗୋଟେ ଲକ୍ଷ୍ୟ ଏ ବଡ଼ ଲକ୍ଷ୍ୟ ଏ ଯେନ୍ମାନଙ୍କର ପ୍ରତିଭା ଅଛେ ଆଗ୍କେ ଆସିନି ପାର୍ବାର୍ ସେମାନଙ୍କୁ କେନ୍ତାକିରି ଆମେ ଅନ୍ଧାର ଭିତରେ ରହିଯାଉଛନ୍ ସେମାନଙ୍କୁ କେନ୍ତାକିରି ଆମେ ଅଧାନୁ ଉକିଆକି ଆନ୍ମୁ ସେଥିର୍ଲାଗି ଆମେ ସବୁବେଲେ ଆମର ଚେଷ୍ଟା ଜାରି ରଖିଛୁଁ ଆଜ୍ଞା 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 ଠିକ୍ ଅଛି ଆଜ୍ଞା ଏ ଯେଉଁମାନେ କଳାକାରମାନେ ଯେଉଁ ରହିଯାଉଛନ୍ ସେଟାକେ ଆମେ ଉଜାଲା ପରିବେଶକେ ଆନିକରି ତାହାକୁ ଆଲୋକିତ କର୍ମା ଏଇଟା ଆମର ଆଶା ଆର୍ ଭରସା ଆଜ୍ଞା। ଯାହା ହଉ ବିଶାଲ ଆଜ୍ଞା ଆଜ୍ଞା ଆମର ଚ୍ୟାନେଲ୍କେ ଆଇଲେ ଆପଣଙ୍କର ବହୁତ ସମୟ ଦେଲେ ଆରୁ ଆପଣଙ୍କର କଳା ଆର୍ କଳାକାର ଜୀବନ ଉପରେ କହିଲେ ସେଥିର୍ଲାଗି ଆମେ ଆମର ଉଜାଲା ତରଫରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛୁଁ ଜୁହାର ଜୁହାର ଆଜ୍ଞା। ଦେଖିଲେ ଦର୍ଶକ ବନ୍ଧୁ ପ୍ରତିଭା ଅଛେ ହେଲେ ପହଚାନ ନେନ ତ ଆସୁନ୍ ଆପଣମାନେ ଆମକୁ ସବୁବେଲେ ସହଯୋଗ କରୁନ୍ ଯେନ୍ତା ଏନ୍ତା ପ୍ରତିଭାମାନଙ୍କୁ ଦମା ଆମେ ଆମର୍ ଉଜାଲା ମାଧ୍ୟମରେ ପହଚାନ ସେଥିର୍ଲାଗି ଆମର୍ ଚ୍ୟାନେଲ୍କେ ଆପଣମାନେ ସବୁବେଲେ ସେୟାର କରୁନ୍ ସବସ୍କ୍ରାଇବ୍ କରୁନ୍ ଲାଇକ୍ କରୁନ୍ ଆର୍ କମେଣ୍ଟ କରୁନ୍ ଯେନ୍ତା ଆପଣଙ୍କର ସହଯୋଗ ପାଇକରି ଆମେ ଏନ୍ତା କଳାକାରମାନଙ୍କୁ ଆନମୁ ଆପଣଙ୍କର ସାମ୍ନାକେ ଜୁହାର।